ܐܕܝܘܡ ܚܕܝ ܠܢ، ܡܪܝܐ ܦܝܫ ܠܗ ܩܐ ܥܕܬܐ. ܦܛܪܝܪܟܐ ܚܦܝܒܐ، ܫܪܓܐ ܕܥܕܬܐ ܗܪ ܝܠܗ. ܦܛܪܝܪܟܐ ܚܦܝܒܐ، ܫܪܓܐ ܕܥܕܬܐ ܗܪ ܝܠܗ. ܙܡܘܪܘ ܬܫܒܚܘ ܫܡܐ ܕܡܪܝܐ، ܦܪܘܩܢ ܡܠܟܢ ܬܓܐ ܗܪ ܪܫܐ. ܡܐܟ ܦܪܝܫܐ ܗܘܐ ܩܬܢ ܡܪܝ ܕܢܚܐ ܪܒܝܥܝܐ، ܡܟܝܟܐ ܘܕܪܓܘܣܠܝܐ ܡܢ ܒܪܘܝܐ. ܩܣܝܣ ܝܡܝܢܐ ܒܪܝܟܐ، ܩܣܝܣ ܝܡܝܢܐ. Did you guys sing yet? Calvin, share the books. Share the books. Share the books. Share the books. Share the books out. Share the books. Share the books. Share the books. ܩܕܡܬܘܟܘܢ ܒܪܝܟܬܐ، ܚܕ ܡܚܫܘܠܝܘܬܐ ܒܣܡܐ ܠܘܟܘܢ. ܗܕܝܐ ܒܫܪܚ ܠܗ ܚܘܪܙܢ ܕܝܘܒܠܐ ܬܠܝܬܝܐ ܕܩܕܝܫܘܬܐ ܕܡܪܝ ܓܝܘܪܓܝܣ ܨܠܝܒܐ، ܐܝ ܛܥܢܬܐ ܦܝܫܬܐ ܝܠܗ ܝܗܒܠܬܐ ܥܠ ܐܝܩܪܗ. ܒܬ ܫܪܚ ܩܕܡܬܐ ܒܙܡܪܬܐ ܕܐܬܐ ܕܥܕܬܐ، ܒܝܕ ܣܝܥܬܐ ܕܙܡܪ̈ܐ ܕܥܕܬܐ ܕܡܪܝ ܦܛܪܘܣ. ܡܠܟܐ ܒܝܕ ܡܝܩܪܬܐ ܡܘܢܐ ܚܘܫܒܐ. Oh, say, can you see by the dawn's early light what so proudly we hailed at the twilight's last gleaming, whose bright stripes and bright stars through the perilous fight o'er the ramparts we watched were so gallantly streaming, and the rocket's red glare, the bombs bursting in air, gave proof through the night that our flag was still there. Oh, say does that star-spangled banner yet wave o'er the land of the free and the home of the brave? ܗܕܝܐ ܝܠܗ ܨܠܡܐ ܕܫܘܒܚܐ ܒܝܕ ܐܣܟܘܠܝ̈ܐ ܕܡܕܪܫܬܐ ܕܪܘܬܐ ܘܕܚܘܫܒܐ ܥܡ ܪܒܝ ܕܝܗ ܡܝܩܪܬܐ ܪܒܝ ܡܪܠܝܢ ܚܘܫܒܐ. ܗܕܝܐ ܒܬ ܛܠܒܚ ܡܢ ܡܕܒܪܢܐ ܕܡܘܬܒܐ ܡܝܩܪܐ ܣܪܓܘܢ ܡܠܟܐ ܦܩܕ ܠܐܟܐ ܘܐܝܬܠܗ ܩܒܠܬܐ ܒܫܝܢܐ. ܐܪܚܢ ܚܒܝܒ̈ܐ ܘܐܚܘܢܘ̈ܬܝ ܘܚܬܘ̈ܬܝ ܒܡܪܢ. ܫܡܝ ܘܫܡܐ ܕܣܝܥܬܐ ܡܪܝ ܦܛܪܘܣ. ܩܒܘܠܘܟܘܢ ܒܫܝܢܐ ܓܘ ܕܐܗܐ ܙܘܝܚܐ ܡܚܕܝܢܐ ܘܩܕܝܫܐ ܕܒܗܘܝܐ ܝܠܗ ܝܘܒܠܐ ܬܠܝܬܝܐ ܕܥܡܝܕܐ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܥܠ ܕܐܗܐ ܕܪܓܐ ܩܕܝܫܐ ܩܬܘܠܝܩܐ ܦܛܪܝܪܟܐ. ܒܫܡܐ ܕܣܝܥܬܐ ܡܪܝ ܦܛܪܘܣ ܒܪܘܟܐ ܝܘܚ ܠܕܐܗܐ ܝܘܡܐ ܒܪܝܟܐ، ܒܛܠܒܐ ܝܘܚ ܡܢ ܐܠܗܐ ܘܒܒܐ ܡܪܢ ܝܫܘܥ ܡܫܝܚܐ. ܣܠܚܘܬܐ ܒܘܫ ܡܕܝܬܐ ܡܫܒܚܬܐ، ܫܪܬܐ ܚܝܪ ܩܘܬܐ ܒܪܟܬܐ ܕܒܢܘ̈ܬܟ، ܡܕܒܪ ܩܫܬܐ ܒܪܢܟ، ܒܫܡ ܐܒܐ ܘܒܪܐ ܫܡܝܢ، ܐܡܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܟܠ ܫܢܬܐ ܒܚܝܠܐ ܕܐܠܗܐ ܐܗܐ ܝܘܡܐ ܗܘܐ ܒܗܪܐ ܠܘܓܢܐ ܓܘ ܬܫܥܝܬܐ ܕܝܠܗ ܒܪܚܫܐ ܒܚܕ ܡܙܠܬܐ ܒܗܕܝܪܘܬܐ ܕܡܪܢ ܝܫܘܥ ܡܫܝܚܐ، ܗܠ ܐܝܡܢ ܕܐܬܐ ܓܗܐ ܕܬܪܝ، ܐܗܐ ܕܒܝܚܐ ܗܘܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܡܘܚܒܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܐ ܕܗܝ ܐܘܡܬܐ ܒܪܝܟܬܐ، ܐܘܡܬܐ ܢܝܢܘܝܬܐ، ܐܘܡܬܐ ܕܐܬܘܪ̈ܝܐ. ܗܘܝܐ ܒܪܝܟܐ ܩܐ ܕܝܘܟܘܢ، ܣܘܓܘ ܠܝ ܐܗܐ ܝܘܡܐ. ܙܡܪܬܐ ܒܣܝܡ ܐܝܕܐ ܒܝܕ ܐܣܟܘܠܝ̈ܐ ܕܡܕܪܫܬܐ ܕܪܘܬܐ ܘܡܕܪܫܬܐ ܕܚܕܒܫܒܐ، ܥܡ ܦܩܕܢܬܐ ܝܢ ܪܒܝܬܐ ܕܝܗ، ܪܒܝ ܡܪܢ ܚܘܫܒܐ. ܕܟܬܘܪ ܫܡܘܐܝܠ ܕܡܪܢ. ܣܘܪܝܬܐ ܫܡܗ ܝܠܗ ܣܝܡܝܕܘܟ ܒܪܟ ܠܗ ܡܪܝܐ. ܐܗܐ ܛܥܡܬܐ ܦܝܫܬܐ ܝܠܗ ܕܒܝܚܬܐ ܒܝܕ ܡܝܩܪܐ ܦܝܘܣ ܗܘܠ، ܗܘܝܬ ܒܣܝܡܐ، ܡܪܝܐ ܒܪܟ ܠܘܟ. ܗܕܝܐ ܒܬ ܐܙܠܚ ܠܣܘܓܝܬܐ ܐܚܪܝܬܐ. ܫܡܐ ܕܣܘܓܝܬܐ ܝܠܗ ܡܢ ܒܝܬ ܢܗܪܝܢ، ܘܦܝܫܬܐ ܝܠܗ ܟܬܝܒܬܐ ܒܕܟܬܘܪ ܫܪܠܘܬ ܡܘܪܕ. ܚܝܐ ܓܢܘܟܘܢ، ܒܣܡܐ ܓܢܘܟܘܢ، ܒܣܝܡܐ. ܗܕܝܐ ܡܛܐ ܠܢ ܠܡܡܠܠܐ ܬܫܥܝܬܢܝܐ ܕܚܣܝܘܬܗ ܕܡܪܝ ܐܦܪܝܡ ܚܡܣ. ܒܣܡܐ ܠܘܟܘܢ، ܫܩܘܠܘܢ ܫܘܦܘܟܘܢ، ܚܕ ܡܚܫܕܝܘܬܐ ܩܕ ܡܨܚ ܫܡܥܚ ܘܩܛܦܚ ܛܥܘܢܝܬ̈ܐ ܡܢ ܚܣܝܘܬܗ. ܒܪܟ ܡܪܝ ܟܣܝ. Everybody has to sit down. ܒܣܡܐ ܠܘܟܘܢ ܝܠܘܦ̈ܐ، ܥܠܝܡ̈ܐ. ܒܣܡܐ ܠܘܟܘܢ. ܒܥܝܐ ܝܘܚ ܛܠܒܚ ܡܢ ܚܣܝܘܬܗ ܡܪܝ ܐܦܪܝܡ ܚܡܝܣ، ܐܦܣܩܘܦܐ ܕܗܘܦܪܟܝܐ ܕܡܥܪܒܐ ܕܐܡܪܝܟܐ، ܒܪܟ ܡܪܝ ܟܣܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܣܝܡܝܕܐ ܕܩܕܝܫܘܬܗ ܕܥܡ ܥܠܝܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܩܬܘܠܝܩܐ ܦܛܪܝܪܟ ܣܢܝܦܐ ܕܡܕܢܚܐ ܕܐܬܘܪ̈ܝܐ، ܗܘܐ ܒܪܝܟܐ ܥܠܘܟܘܢ، ܗܘܐ ܒܪܝܟܐ ܥܠ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܘܐ ܒܪܝܟܐ ܩܐ ܐܘܡܬܢ ܐܬܘܪܝܬܐ ܓܘ ܡܗܕܝ. ܐܠܗܐ ܒܪܟ ܠܘܟܘܢ. ܒܕܐܗܐ ܚܕܟܡܐ ܐܢܫ̈ܐ ܝܢܐ ܦܠܛ ܠܗܘܢ، ܐܝܢܐ ܒܬ ܐܡܪܢ، ܗܝ ܥܕܬܐ ܕܡܦܓܪܐ ܐܢܝ ܫܒܪ̈ܐ ܨܒܝ̈ܐ ܩܕ ܗܡܙܡܬܐ ܠܝܬ ܠܗܘܢ، ܘܐܢܝ ܣܘܓܝܬ̈ܐ ܫܦܝܪ̈ܐ ܐܡܪܝ ܠܗܘܢ ܩܕ ܐܢܝ ܠܝܬ ܠܗܘܢ ܗܝ ܡܨܝܬܐ ܕܗܕܝܪܘܬܐ ܗܡܙܡܐ ܠܗ، ܗܝ ܥܕܬܐ ܚܝܬܐ ܝܠܗ، ܗܝ ܐܘܡܬܐ ܚܝܬܐ ܝܠܗ. ܐܠܗܐ ܒܪܟ ܠܗܘܢ ܟܗܢ̈ܐ ܕܡܪܥܝܬܐ، ܫܡܫ̈ܐ، ܣܝܥܬܐ ܕܙܡܪ̈ܐ، ܣܝܥܬܐ ܕܡܪ̈ܬܐ، ܡܘܬܒܐ ܕܡܪܥܝܬܐ، ܣܝܥܬܐ ܕܥܠܝܡ̈ܐ ܘܥܠܝܡܬ̈ܐ، ܕܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܒܪܝܟܬܐ ܕܥܘܡܪܐ ܕܡܪܝ ܦܛܪܘܣ. ܐܗܐ ܝܘܡܐ ܚܕ ܝܘܡܐ ܓܘܪܐ ܝܠܗ ܓܘ ܚܝ̈ܐ ܕܝܢ، ܚܕ ܝܘܡܐ ܓܘܪܐ ܝܠܗ ܓܘ ܚܝ̈ܐ ܕܥܕܬܐ ܕܐܒܗ̈ܬܢ، ܚܕ ܝܘܡܐ ܕܝܠܢܝܐ ܝܠܗ ܩܐ ܚܝ̈ܐ ܕܐܬܝ ܒܢܘܢ̈ܐ ܘܒܢܬ̈ܐ ܩܐ ܕܪܐ ܕܕܪ̈ܐ ܗܠ ܕܐܬܐ ܡܫܝܚܐ. ܐܗܐ ܝܘܡܐ ܝܠܗ ܬܫܥܝܬܢܝܐ. ܒܬ ܡܕܥܢ ܩܐ ܕܝܘܟܘܢ ܒܟܪܝܘܬܐ ܬܫܥܝܬܐ ܕܚܝ̈ܐ ܕܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ. ܦܝܫܐ ܝܠܗ ܝܠܝܕܐ ܒܫܢܬܐ ܕ1941 ܡܢ ܐܒܗ̈ܗ. ܐܢ ܒܣܡܐ ܠܘܟܘܢ ܐܢܝ ܕܝܢܐ ܡܚܕܘܪܐ ܡܢܕܝܢ̈ܐ ܐܬܘܝ، ܠܐ ܝܠܗ ܠܐܙܡ ܕܝܬܒܝ ܘܥܒܕܝ. ܬܘܡܘܢ، ܒܣܡܐ ܠܘܟܘܢ، ܬܘܡܘܢ. ܦܝܫܐ ܝܠܗ ܝܠܝܕܐ ܒܫܢܬܐ ܕ1941 ܡܢ ܐܒܗ̈ܗ ܡܢܚܐ ܕܢܝܐܝܠ ܨܠܝܒܐ ܘܡܢܚܬܐ ܡܪܝܡ ܨܠܝܒܐ ܓܘ ܡܕܝܢܬܐ ܕܗܒܢܝܐ ܐܬܪܐ ܕܥܝܪܩ. ܦܘܪܩܐ ܝܠܗ ܪܗܬܐ ܕܝܘܠܦܢܐ ܕܒܝܬ ܨܘܒܐ ܓܘ ܦܐܘܐ ܕܠܫܢܐ ܐܢܓܠܝܣܝܐ ܫܢܬܐ ܕ1964 ܒܡܕܝܢܬܐ ܕܒܓܕܕ ܕܥܝܪܩ. ܗܡ ܙܥܘܪܘܬܐ ܗܘܝܐ ܝܠܗ ܡܚܦܛܢܐ ܠܦܠܚܐ ܓܘ ܚܩܠܐ ܥܕܬܢܝܐ، ܟܕ ܫܩܝܠܐ ܝܠܗ ܠܝܘܠܦܢܐ ܘܠܕܪܫܐ ܕܟܬܒ̈ܐ ܩܕܝܫ̈ܐ ܠܫܢܐ ܣܦܪܝܐ ܒܝܕ ܡܠܦܢ̈ܐ ܦܪ̈ܝܫܐ ܘܡܗܝܪ̈ܐ ܡܢ ܒܢܝ̈ ܥܕܬܐ. ܘܐܗܐ ܡܘܥܒܕ ܠܗ ܒܝܕ ܡܕܒܪܢܘܬܐ ܐܠܗܝܬܐ ܓܘ ܬܦܩܬܐ ܠܐܬܪܐ ܕܐܡܪܝܟܐ، ܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܣ ܩܪܐ ܠܗ ܘܡܘܕܪܗ ܠܫܩܠܐ ܕܪܓܐ ܓܘ ܥܕܬܐ. ܗܕܟܐ ܦܝܫܐ ܝܠܗ ܣܝܡܐ ܠܕܪܓܐ ܕܡܫܡܫܢܐ 13 ܒܝܪܚܐ ܕܢܝܣܢ 1980 ܓܘ ܥܘܡܪܐ ܕܡܪܝ ܣܪܓܝܣ ܓܘ ܫܝܟܓܘ. ܡܢ ܒܬܪ ܗܕܐ ܦܝܫܐ ܝܠܗ ܣܝܡܐ ܠܕܪܓܐ ܕܩܫܝܫܘܬܐ 8 ܒܚܙܝܪܢ 1980 ܒܫܡܐ ܕܩܫܝܫܐ ܦܘܠܘܣ ܓܘ ܥܘܡܪܐ ܡܘܕܟܪܐ ܕܡܪܝ ܣܪܓܝܣ. ܡܢ ܒܬܪ ܚܕܐ ܡܬܚܐ ܕܙܒܢܐ، ܟܕ ܐܝܬ ܗܘܐ ܣܢܝܩܘܬܐ ܪܒܬܐ ܠܚܕ ܥܠܢܐ ܕܫܩܠ ܗܘܐ ܠܡܕܒܪܢܘܬܐ ܕܥܝܪܩ، ܠܡܠܝܐ ܠܟܘܪܣܝܐ ܕܥܝܠܡ ܕܡܟܢܘܫܐ ܚܣܝܐ ܕܐܠܗܐ ܡܪܝ ܝܘܣܦ ܚܢܢܝܫܘܥ، ܨܒܝܢܐ ܐܠܗܝܐ ܗܘܐ ܠܗ ܕܦܐܫ ܗܘܐ ܓܘܒܝܐ ܩܫܝܫܐ ܦܘܠܘܣ ܫܩܠ ܕܪܓܐ ܥܠܝܐ ܕܡܝܛܪܦܘܠܝܛܐ ܕܥܝܪܩ. ܒܚܙܝܪܢ ܫܢܬܐ ܕ1981، ܒܣܝܡ ܐܝܕܐ ܕܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ، ܚܣܝܘܬܗ ܡܪܝ ܐܦܪܝܡ ܚܡܝܣ، ܒܗܕܝܪܘܬܐ ܕܚܕ ܟܢܫܐ ܓܘܪܐ ܕܟܗܢ̈ܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ ܓܘ ܡܕܝܢܬܐ ܕܫܝܟܓܘ. ܡܢ ܒܬܪ ܫܢܝܬܐ ܕܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܣ، 26 ܒܐܕܪ 2015، ܟܢܘܫܝܐ ܕܥܠܢ̈ܐ ܓܡܝܥܐ ܝܗܘܐ ܓܘ ܥܘܡܪܐ ܕܡܪܝ ܝܘܚܢܢ ܡܥܡܕܢܐ ܒܡܕܝܢܬܐ ܕܥܢܟܒܐ ܕܐܪܒܝܠ ܥܝܪܩ، ܡܢ 16 ܘܗܠ 18 ܒܝܪܚܐ ܕܐܝܠܘܠ 2015. ܒܝܘܡܐ ܕܥܪܘܒܬܐ 18 ܒܐܝܠܘܠ، ܛܘܒܬܢܘܬܐ ܡܪܝ ܓܝܘܪܓܝܣ ܨܠܝܒܐ ܦܝܫ ܠܗ ܡܓܘܒܝܐ ܠܕܪܓܐ ܡܥܠܝܐ ܕܩܬܘܠܝܩܐ ܦܛܪܝܪܟܣ ܥܠ ܟܘܪܣܝܐ ܫܠܝܚܝܐ ܕܣܠܝܩ ܘܩܛܝܣܦܘܢ، ܒܫܡܐ ܕܡܪܝ ܓܝܘܪܓܝܣ ܬܠܝܬܝܐ، ܒܣܝܡ ܐܝܕܐ ܫܩܠ ܠܗ ܫܘܦܐ 27 ܒܐܝܠܘܠ 2015، ܓܘ ܥܘܡܪܐ، ܓܘ ܥܕܬܐ ܡܘܕܟܪܬܐ، ܒܣܝܡ ܥܐܕܐ ܒܗܕܝܪܘܬܐ ܬܪܝ ܡܝܛܪܦܘܠܝܛ̈ܐ، ܛܘܒܬܢܘܬܐ ܡܪܝ ܐܦܪܝܡ ܡܘܟܝܢ، ܡܝܛܪܦܘܠܝܛܐ ܕܗܢܕܘ، ܘܛܘܒܬܢܘܬܐ ܡܪܝ ܢܝܠܘܣ ܙܝܥܐ، ܡܝܛܪܦܘܠܝܛܐ ܕܐܘܣܬܪܠܝܐ ܘܢܝܘܙܝܠܢܕ. ܡܢ ܦܘܠܚܢ̈ܐ ܡܪܐ ܕܦܝܕܐ ܕܩܕܝܫܘܬܐ ܡܪܝ ܓܝܘܪܓܝܣ ܠܝܬܝܐ، ܒܕܪܓܐ ܕܡܝܛܪܦܘܠܝܛܐ ܝܗܘܐ، ܘܓܒ ܝܠܗ ܠܡܕܟܘܪܐ ܠܚܕܟܡܐ ܢܘܩܙ̈ܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܚܕ، ܒܛܢܢܐ ܘܟܫܝܪܘܬܐ ܫܘܬܐܣܐ ܝܠܗ ܠܡܕܪܫܬܐ ܟܗܢܝܬܐ ܓܘ ܒܓܕܕ، ܕܡܢܗ ܦܠܝܛܐ ܝܢܐ ܪܒܐ ܟܗܢ̈ܐ ܡܫܡܫܢ̈ܐ ܩܐ ܡܪ̈ܥܝܬܐ ܦܪ̈ܝܫܐ ܦܪ̈ܝܫܐ ܕܬܒܝܠ. ܘܚܕ ܣܗܡܐ ܡܢܗ ܡܘܙܝܕ ܠܗܘܢ ܝܘܠܦܢܐ ܥܕܬܢܝܐ ܓܘ ܒܝܬ ܨܘܒ̈ܐ ܘܒܝܬ ܨܘܒ̈ܐ ܦܪ̈ܝܫܐ، ܐܬܪ̈ܘܬܐ ܕܡܥܪܒܐ، ܘܩܢܐ ܠܗܘܢ ܠܕܪܓܐ ܥܠܝܐ ܕܬܐܘܠܘܓܝܐ، PhD. ܬܪܝ، ܐܘܦ ܘܓܒ ܝܠܗ ܠܡܕܟܘܪܐ ܐܝܟ ܡܝܛܪܦܘܠܝܛܐ، ܐܝܬ ܗܘܐ ܠܗ ܚܘܒܐ ܕܝܠܢܝܐ ܩܐ ܝܪܬܘܬܐ ܡܪܕܘܬܢܝܬܐ ܒܝܘܠܦܢ̈ܐ، ܐܠܦ ܟܕ ܒܚܙܝܐ ܝܗܘܐ ܐܝܬ ܗܘܐ ܣܢܝܩܘܬܐ ܪܒܬܐ ܠܟܬܒ̈ܐ ܕܝܘܠܦܢ̈ܐ ܘܛܟܣ̈ܐ ܥܕܬܢܝ̈ܐ، ܗܕܟܐ ܡܚܘܕܬ ܠܗ ܡܛܒܥܬܐ ܕܥܕܬܢ ܓܘ ܒܓܕܕ، ܐܝܟܐ ܕܪܒܐ ܟܬܒ̈ܐ ܛܟܣܝ̈ܐ ܦܝܫܐ ܝܢܐ ܛܒܝܥܐ ܘܫܘܕܪܐ ܩܐ ܡܦܪܟܝ̈ܐ ܦܪ̈ܝܫܐ ܕܬܒܝܠ ܕܕܘܢܝܐ. ܒܝܬ، ܫܘܬܐܣܐ ܝܠܗ ܒܝܬ ܐܪ̈ܟܐ ܪܒܬܐ ܓܘ ܒܢܝܢܐ ܕܩܠܝܬܐ ܡܝܛܪܦܘܠܝܛܝܬܐ، ܐܝܟܐ ܕܒܚܒܫܐ ܝܢܐ ܐܠܦ̈ܐ ܕܟܬܒ̈ܐ ܓܘ ܡܠܘܐ̈ܐ ܦܪ̈ܝܫܐ ܒܬܠܬܐ ܠܫܢ̈ܐ، ܐܘܦ ܒܚܒܫܐ ܐܡܝ̈ܐ ܡܣܪ̈ܛܐ، ܝܥܢܝ manuscripts ܕܝܢܐ ܠܫܢܐ ܐܢܓܠܣܝܐ. ܓܡܠ، ܫܘܬܐܣܐ ܝܠܗ ܡܕܪܫܬܐ ܫܪܘܝܬܐ ܕܝܠܢܝܬܐ ܒܫܡܐ ܕܡܕܪܫܬܐ ܕܐܘܪܗܝ ܓܘ ܡܕܝܢܬܐ ܕܒܓܕܕ ܒܫܢܬܐ 2009. ܓܡܠ، ܒܫܢܬܐ ܕ1994، ܟܕ ܐܝܟܢܝܘܬܐ ܦܘܠܝܛܝܩܝܬܐ ܕܪܘܣܝܐ ܗܘܐ ܠܗ ܗܝܪܢܬܐ، ܒܐܙܠܐ ܝܠܗ ܠܐܬܪܐ ܕܪܘܣܝܐ، ܫܬܘܣܐ ܝܠܗ ܘܫܘܬܐܣ ܠܗ ܡܪܥܝܬܐ ܕܥܕܬܢ ܒܕܗܘ ܐܬܪܐ. ܘܥܠ ܕܐܗܐ ܢܝܫܐ ܫܘܕܪܗ ܟܗܢ̈ܐ ܩܐ ܬܫܡܫܬܐ ܥܕܬܢܝܐ ܓܘ ܡܘܣܟܘ ܡܢ ܡܕܝܢܬ̈ܐ ܐܚܪ̈ܢܐ ܕܓܘܝܗܝ ܒܚܝܐ ܝܢܐ ܒܢܝ̈ ܐܘܡܬܢ ܐܬܘܪܝܬܐ. ܒܪܚܡܐ ܕܡܪܝܐ، ܫܢܬܐ ܕ1998 ܦܝܫ ܠܗ ܒܢܝܐ ܥܘܡܪܐ ܩܕܡܝܐ، ܫܡܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܓܘ ܡܕܝܢܬܐ ܕܡܘܣܟܘ، ܘܥܘܡܪ̈ܢܐ ܐܚܪ̈ܢܐ ܓܘ ܡܕܝܢܬ̈ܐ ܦܪ̈ܝܫܐ ܕܪܘܣܝܐ. ܐܗܐ ܥܘܡܪܐ ܕܡܪܝ ܡܪܬܝ ܡܪܝܡ ܕܝܠܗ ܓܘ ܡܘܣܟܘ، ܐܢ ܚܙܝܬܘܢ ܝܠܗ ܪܒܐ ܫܬܘܪܝܬܘܢ ܩܕ ܥܕܬܐ ܕܡܕܢܚܐ ܗܕܟܐ ܒܢܝܢܐ ܐܝܬ ܠܗ، ܘܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ ܩܐ ܪܒܐ ܫܢ̈ܐ ܚܪܝܡܐ ܝܗܘܐ ܡܢ ܚܙܝܬܐ ܕܟܗܢ̈ܐ، ܚܪܝܡܐ ܝܗܘܐ ܡܢ ܛܟܣܐ ܕܥܕܬܐ، ܐܝܢܐ ܐܕܝܘܡ ܫܬܘܪܐ ܝܢܐ ܩܐ ܕܐܗܐ ܥܕܬܐ ܩܕܝܫܬܐ، ܩܕ ܒܥܒܪܐ ܝܠܗ ܓܘ ܠܒܝܗܝ ܒܒܢܝܢܐ ܕܐܢܝ ܥܘܡܪ̈ܢܐ ܩܐ ܚܩܪܐ ܫܡܐ ܕܡܫܝܚܐ. ܕܠܬ، ܟܕ ܗܘ ܡܕܪܓܐ ܕܡܝܛܪܦܘܠܝܛܐ ܡܕܒܘܪܐ ܝܗܘܐ ܠܥܕܬܢ ܓܘ ܥܝܪܩ، ܥܒܝܕ ܠܗ ܚܙܘܩܝܐ ܪܘܫܡܝܐ ܠܐܬܪܐ ܕܨܝܢ، China، ܠܢܝܫܐ ܕܡܪܘܚܬܐ ܘܓܪܘܣܬܐ ܕܥܕܬܢ. ܗܪ ܒܗܝ ܥܕܢܐ ܥܒܝܕܐ ܝܠܗ ܚܙܘܩܝܐ ܩܘܢܓܝܬ̈ܐ ܐܚܪ̈ܢܐ ܬܫܥܝܬܢܝ̈ܐ ܕܡܪܕܝܢ ܘܗܟܪܝ. ܒܐܢܝ ܚܙܘܩܝ̈ܐ ܬܦܝܩ ܠܗ ܒܥܬܝܩ̈ܐ ܘܕܝܪ̈ܐ ܕܥܕܬܢ ܕܦܝܫܐ ܝܢܐ ܫܘܬܐܣܐ ܡܢ ܕܪ̈ܐ ܩܕܡܝ̈ܐ ܕܡܫܝܚܝܘܬܐ. ܗܐ، ܪܒܐ plans، ܪܒܐ ܬܪܡܝܬ̈ܐ ܘܢܚܫ̈ܐ ܥܠܝ̈ܐ ܐܝܬ ܓܘ ܚܝܠܐ ܕܩܕܝܫܘܬܐ، ܐܝܢܐ ܐܗܘܠܬܐ ܓܘ ܡܕܢܚܐ ܡܨܥܝܐ ܟܠܢܐܝܬ ܘܐܬܪܐ ܕܥܝܪܩ ܕܝܠܢܐܝܬ ܠܐ ܝܗܘܐ ܗܝܪܢܐ. ܐܝܢܐ ܒܚܝܠܐ ܐܠܗܝܐ، ܐܢܝ ܢܘܩܙ̈ܐ ܒܚܠܛܐ ܕܚܡܐ ܕܥܠܢܐ ܚܣܝܐ ܘܕܟܠܗ ܟܗܢ̈ܐ ܡܫܡܫܢ̈ܐ ܘܒܣܢܕܬܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܘܐܘܡܬܢ ܚܒܝܒܐ، ܦܘܠܚܢܐ ܠܐ ܡܫܠܝܢܐ ܩܕܝܫܘܬܐ ܡܪܝ ܓܝܘܪܓܝܣ ܠܝܬܝܐ، ܒܬ ܦܝܫܝ ܡܕܘܫܡܢ̈ܐ ܒܕܬܐ ܕܨܒܝܢܐ ܐܠܗܝܐ. ܐܗܐ ܝܗܘܐ ܒܟܪܝܘܬܐ ܒܬܫܥܝܬܐ ܕܚܝ̈ܐ ܕܩܕܝܫܘܬܐ ܡܪܝ ܦܛܪܝܪܟܝܣ. ܐܢܐ ܐܝܟ ܐܦܣܩܘܦܐ ܕܐܦܪܟܝܐ ܕܡܥܪܒ ܐܡܪܝܟܐ، ܐܢܐ ܟܬܝܒܐ ܝܘܢ ܚܕܐ ܐܓܪܬܐ ܩܐ ܟܠܗ ܡܪ̈ܥܝܬܐ ܕܥܕܬܐ ܕܡܕܢܚܐ ܕܐܦܪܟܝܐ، ܒܛܠܒܐ ܡܢܝ ܐܕܝܘܡ ܡܢ ܒܬܪ ܪܙܐ ܩܕܝܫܐ ܥܒܕܝ ܙܘܝܚܐ ܕܝܘܒܠܐ ܕܣܝܡܝܬܐ ܕܐܪܒܥܐ ܕܣܝܡܝܬܐ ܕܩܕܝܫܘܬܐ ܡܪܝ ܦܛܪܝܪܟܝܣ. ܘܛܠܝܒܐ ܝܘܢ ܡܢܗ ܐܗܐ ܬܫܥܝܬܐ ܦܝܫܐ ܩܪܝܬܐ، ܘܐܢܝ ܙܘܝܚ̈ܐ ܦܝܫܝ ܡܘܕܥܐ ܩܐ ܒܢܘܢ̈ܐ ܡܬܐ ܕܥܕܬܐ، ܩܕ ܗܘܝ ܠܗܘܢ ܚܕ ܒܠܕܘܬܐ ܥܕܬܐ ܕܡܕܢܚܐ ܡܘܕܝ ܝܠܗ. ܐܢܐ ܐܝܬ ܠܝ ܐܝܩܪܐ ܐܕܝܘܡ ܥܡܢ ܝܢܐ ܩܫܐ ܐܪܟܕܝܩܘܢ ܦܪܝܕܪܝܟ، ܩܫܐ ܣܪܓܘܢ، ܩܫܐ ܩܢܕܘ، ܫܡܫ̈ܐ ܡܩܕܫ̈ܐ ܟܠܗ، ܣܝܥܬ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܕܐܗܐ ܝܘܡܐ ܒܪܝܟܐ ܕܝܠܗ ܣܝܡܝܕܐ ܕܩܕܝܫܘܬܗ. ܒܐܡܪܐ ܝܘܢ ܐܕܝܘܡ ܡܪܥܝܬܐ ܕܡܪܝ ܦܛܪܘܣ ܫܪܘܟܐ ܝܠܗ ܥܡ ܟܠܗ ܡܪܥܝܬܐ ܕܐܦܪܟܝܐ ܒܘܬ ܙܘܝܚܐ ܥܠ ܣܝܡܝܕܐ ܕܐܪܒܥܐ ܫܢ̈ܐ ܕܝܘܒܠܐ ܕܩܕܝܫܘܬܗ ܡܪܝ ܓܝܘܪܓܝܣ ܠܝܬܝܐ ܥܠ ܟܘܪܣܝܐ ܫܠܝܚܝܐ ܘܬܫܥܝܬܢܝܐ ܕܣܗܕ ܩܣܦܘܢ، ܒܗܘܝܐ ܝܠܗ ܦܛܪܝܪܟܐ ܕ121 ܓܘ ܣܕܪܐ ܕܦܛܪܝܪܟܐ ܕܥܕܬܢ ܩܕܝܫܬܐ. ܐܠܗܐ ܫܘܒܚܐ ܠܫܡܗ ܝܗܒܠܗ ܠܐܗܐ ܚܠܥܬ ܩܐ ܦܣܩܐ ܢܝܢܘܝܐ، ܕܝܠܗ ܬܚܠܘܦܐ ܕܫܡܥܘܢ ܟܐܦܐ. ܒܕܐܗܐ ܥܕܬܢ ܒܐܣܪܐ ܝܠܗ ܒܡܪܢ ܘܦܪܘܩܢ، ܝܗܒܠܗ ܐܗܐ ܚܠܥܬ ܩܐ ܬܠܡܝ̈ܕܐ، ܘܐܢܝ ܙܘܕܐ ܡܢ 2000 ܫܢ̈ܐ ܒܐܣܪܐ ܝܘܚ ܒܫܠܝܚܐ ܕܡܪܢ، ܐܝܟ ܚܠܩܝܬܐ ܕܚܕܐ ܫܫܠܬܐ ܙܘܕܐ ܡܢ 2000 ܫܢ̈ܐ. ܚܙܝܡܘܢ ܣܘܓܘܠܝ، ܐܗܐ ܥܕܬܐ ܕܡܕܢܚܐ ܝܠܗ ܕܡܓܕ ܡܪܓܢܝܬܐ ܕܐܠܗܐ ܠܦܬܐ ܕܐܪܥܐ. ܥܕܬܐ ܕܡܕܢܚܐ ܝܠܗ ܡܪܓܢܝܬܐ ܕܝܗܒܠܗ ܩܐ ܕܝܢ ܡܫܝܚܐ ܡܢ ܫܡܝܐ ܕܨܠܐ ܠܗ، ܩܡ ܝܗܒܠ ܠܗ ܩܐ ܕܐܗܐ ܦܣܩܐ ܢܝܢܘܝܐ ܘܩܐ ܟܠܗ ܕܘܢܝܐ. ܐܝܢܐ ܕܝܠܢܐܝܬ ܐܢܐ ܗܡܙܘܡܐ ܝܘܢ ܒܘܬ ܐܘܡܬܢ ܐܬܘܪܝܬܐ، ܒܘܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܗܐ ܟܘܪܣܝܐ ܫܠܝܚܝܐ ܕܣܗܕ ܩܣܦܘܢ ܝܠܗ ܗܘ ܟܘܪܣܝܐ ܕܫܡܥܘܢ ܟܐܦܐ. ܫܡܥܘܢ ܓܢܗ ܒܐܬܝܐ ܝܠܗ ܠܒܝܬ ܢܗܪܝܢ. ܒܬ ܚܙܚ ܓܘ ܐܓܪܬܐ ܕܝܠܗ ܒܟܬܒܗ ܦܛܪܘܣ، ܐܠܦ ܦܛܪܘܣ ܩܦܠܐܘܢ 5، ܡܕܘܥܐ ܝܠܗ، ܒܐܡܪܐ ܝܠܗ ܐܓܪܬܐ ܕܝܠܗ ܒܟܬܒܗ ܡܢ ܒܒܠ، ܒܒܠ ܐܝܟܐ ܝܠܗ؟ ܓܘ ܒܝܬ ܢܗܪܝܢ ܝܠܗ. ܒܣ ܐܬܝܐ ܝܠܗ ܫܡܥܘܢ ܟܐܦܐ ܟܣܠܢ ܒܒܠ، ܒܝܬ ܢܗܪܝܢ. ܐܘܢ ܝܗܘܐ ܦܛܪܝܪܟܐ ܩܕܡܝܐ ܕܥܕܬܐ ܕܡܕܢܚܐ، ܫܡܥܘܢ ܟܐܦܐ. ܩܘܒܠܐ ܝܘܚ ܡܢ ܫܠܝܚ̈ܐ ܕܡܪܢ، ܡܢ ܒܬܪ ܡܘܠܕܐ ܕܡܪܢ، ܝܥܢܝ ܓܘ ܦܠܓܐ ܩܕܡܝܐ ܕܕܪܐ ܩܕܡܝܐ ܕܡܫܝܚܝܘܬܐ، ܫܪܪܐ ܝܠܗ ܕܗܝܡܢܘܬܢ ܠܐ ܝܘܚ ܡܢ ܢܘܟܪ̈ܝܐ ܩܘܒܠܗ، ܐܠܐ ܡܢ ܫܠܝܚ̈ܐ ܕܡܪܢ. ܠܐ ܝܠܗ ܥܕܬܐ ܕܡܕܢܚܐ ܫܩܠܬܐ ܗܝܡܢܘܬܐ ܡܢ ܓܘܢ ܣܡܝܬ، ܡܢ ܗܪܒܪܬ، ܡܢ ܕܗܘ ܐܚܪܢܐ، ܠܐ. ܥܕܬܐ ܕܡܕܢܚܐ ܬܪܝܨܐܝܬ ܫܩܝܠܐ ܝܘܚ ܡܢ ܬܠܡܝ̈ܕܐ ܫܡܥܘܢ ܟܐܦܐ، ܕܝܗܘܐ ܗܘ ܟܐܦܐ ܕܩܘܪܢܝܬܐ ܕܐܡܝܪܗ ܩܐ ܕܝܗ ܡܫܝܚܐ، ܐܢܬ ܝܘܬ ܟܐܦܐ ܘܕܐܗܐ ܟܐܦܐ ܒܬ ܒܢܐ ܥܕܬܝ. ܡܢ ܕܐܘܢ ܝܘܚ ܫܩܝܠܐ ܗܝܡܢܘܬܐ ܕܝܢ. ܩܐ ܒܘܬ ܕܐܗܐ ܝܠܗ ܚܕ ܚܠܥܬ ܪܒܐ ܚܝܠܢܬܐ ܓܘ ܐܝܕܐ ܕܝܘܟܘܢ ܣܘܓܘܠܝ، ܕܝܘܟܘܢ ܝܠܗ. ܩܐ ܒܘܬ ܕܐܗܐ ܐܢܐ ܡܢ ܩܘܝܕܐ ܕܠܒܝ ܗܡܪܐ ܦܠܢ ܕܝ ܒܥܒܕܚ ܩܕ ܥܕܬܢ ܓܪܘܣܐ، ܩܕ ܥܕܬܢ ܡܢܬܝܐ، ܩܕ ܥܕܬܐ ܐܙܠܐ ܪܡܘܬܐ ܡܢ ܪܡܘܬܐ ܐܙܠܐ. ܐܝܢܐ ܒܘܬ ܡܢܝ؟ ܒܗܝܪܬܐ ܕܐܠܗܐ ܩܕܡܝܬܐ، ܒܣܢܕܬܐ ܘܟܠܝܬܐ ܕܒܪ ܚܨܐ ܕܝܗ، ܐܚܬܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܣܒܒ ܐܢ ܐܚܬܘܢ ܠܐ ܟܠܝܬܘܢ ܒܪ ܚܨܐ ܕܝܗ، ܡܢܝ ܒܟܠܐ ܒܪ ܚܨܐ ܕܝܗ؟ ܢܘܟܪܝܐ؟ ܚܕ ܡܢܕܝ ܛܝܡܢܐ ܝܠܗ ܝܗܒܐ ܩܐ ܕܝܢ، ܡܪܢ ܝܗܒܠܗ ܩܐ ܕܝܢ ܚܕ ܛܘܦܣܐ ܪܒܐ ܡܥܓܒܢܐ. ܐܡܝܪܗ ܚܕ ܐܢܫܐ تاجر، ܛܥܘܝܐ ܒܬܪ ܚܕ ܡܪܓܢܝܬܐ. تاجر ܗܘܐ ܠܗ ܪܒܐ ܕܘܠܬܐ. ܐܡܪܐ ܐܝܡܢ ܕܚܙܐ ܠܗ ܚܕ ܡܪܓܢܝܬܐ، ܐܝ ܒܘܫ ܛܝܡܢܬܐ، ܐܡܪܐ ܛܘܫܝܐ ܠܝ ܘܚܩܠܐ. ܚܫ ܠܗ ܙܘܒܢ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ، ܐܚܟܝ ܩܕ ܗܝ ܡܪܓܢܝܬܐ ܙܒܢ ܗܘܐ ܠܗ. ܐܚܢܝ ܗܝ ܡܪܓܢܝܬܐ ܝܠܗ ܟܣܠܢ، ܝܠܗ ܐܗܐ ܥܕܬܢ ܩܕܝܫܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܟܣܠܢ ܝܠܗ ܐܗܐ ܥܕܬܐ. ܐܝܓܗ ܐܢܐ ܐܡܪܘܟܘܢ ܒܣ ܕܗܝ ܐܪ̈ܥܬܝܐ ܟܐ ܪܘܦܠܬܝ 1000 دولار ܬܚܡܢ ܝܗܒܝ ܠܗ. ܚܕܟܡܐ ܡܢܘܟܘܢ ܛܠܝ ܓܢܗ ܗܠ ܐܕܝܘܡ ܝܘܡܐ ܥܓܙܢܬܐ ܝܠܗ. ܘܐܝܟ ܐܡܪܐ ܐܚܬܘܟܘܢ ܝܬܘܢ ܒܐܡܪܐ ܕܗܝ ܡܪܓܢܝܬܐ، ܐܚܬܘܢ ܕܝܘܟܘܢ ܝܠܗ. ܐܢ ܐܚܬܘܟܘܢ ܠܐ ܣܢܕܝܬܘܢ ܠܗ، ܡܢܝ ܗܡ ܒܣܢܕܐ؟ ܢܘܟܪܝܐ؟ ܐܘܦ ܚܕ ܠܐ ܣܢܕ ܠܘܟܘܢ ܣܘܓܘܠܝ. ܡܫܡܥܡܘܢ ܐܠܝ. ܐܘܦ ܚܕ ܠܐ ܝܠܗ ܣܢܝܕܐ ܩܐ ܥܕܬܐ ܕܡܕܢܚܐ ܐܢܐ 2000 ܫܢ̈ܐ، ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ ܒܓܢܗ ܘܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܐܢ ܐܕܝܘܡ ܐܚܢܢ ܡܚܦܠܚ، ܡܟܣܠܚ، ܐܡܪܚ ܠܐ ܝܠܗ ܘܓܒ ܕܝܢ، ܠܐ ܝܗܒܢ ܘܐܢܐ ܠܐ ܣܢܕܢ، ܒܣ ܡܢܝ ܣܦܪܝܬܘܢ؟ ܟܠ ܚܕ ܡܢܘܟܘܢ ܐܢܢܩܝܐ ܝܠܗ. ܐܢܐ ܩܐ ܟܠܘܟܘܢ ܒܐܡܪܐ ܝܘܢ. ܟܠܘܟܘܢ ܐܢܢܩܝܐ ܝܬܘܢ. ܣܒܒ ܟܠܘܟܘܢ ܥܕܬܐ ܕܝܘܟܘܢ ܝܠܗ. ܠܐ ܝܠܗ ܥܕܬܐ ܕܚܕ ܦܪܨܘܦܐ. ܥܕܬܐ ܕܟܠܢ ܝܠܗ. ܗܝ ܡܪܓܢܝܬܐ ܩܕܝܫܬܐ ܕܟܠܢ ܝܠܗ. ܩܐ ܒܘܬ ܕܐܗܐ، ܓܘ ܕܐܗܐ ܡܙܠܬܐ 2000 ܫܢ̈ܐ، ܩܘܒܠܐ ܝܘܚ ܐܗܐ ܥܕܬܐ ܕܡܕܢܚܐ ܪܒܐ ܪܕܘܦܝܐ ܘܩܛܠܐ ܡܪܝܪܐ ܕܠܐ ܡܢܝܢܐ ܗܠ ܐܕܝܘܡ ܝܘܡܐ. ܒܘܬ ܕܐܗܐ ܥܕܬܢ ܟܐ ܦܝܫܐ ܩܪܝܬܐ ܥܕܬܐ ܕܣܗܕ̈ܐ. ܥܕܬܐ ܕܡܕܢܚܐ ܟܐ ܦܝܫܐ ܩܪܝܬܐ ܥܕܬܐ ܕܣܗܕ̈ܐ. ܐܝܢܐ ܐܠܗܐ ܒܕܐܝܡܘܬܐ ܘܐܡܝܢܐܝܬ ܥܡܢ ܗܘܝܐ ܝܠܗ. ܘܐܠܐ ܒܙܡܘܪܐ ܝܠܝ ܕܐܟܝ ܗܠ ܐܕܝܘܡ ܝܘܡܐ ܐܗܐ ܐܝܬܢ ܒܚܝܐ. ܕܡܘܪܘܢ ܝܠܗ ܕܐܟܝ ܐܢܐ ܨܒܝ̈ܐ، ܐܢܐ ܫܒܪ̈ܐ ܙܥܘܪ̈ܐ ܕܝܢܐ ܗܕܟܐ ܒܙܡܪܐ ܒܘܬ ܚܩܪܐ ܕܡܫܝܚܐ، ܒܩܪܐ ܒܘܬ ܚܩܪܐ ܕܐܘܡܬܐ. ܕܡܘܪܘܢ ܝܠܗ، ܠܐ ܝܠܗ ܐܠܗܐ ܡܢܢ، ܒܣ ܕܐܟܝ ܝܢܐ ܐܢܐ ܡܢܕܝܢ̈ܐ ܗܕܟܐ ܩܘܘܡܐ؟ ܡܘܪܘܢ ܐܚܬܘܟܘܢ، ܐܢܐ ܒܥܝܢ ܝܕܥܢ ܡܢܘܟܘܢ. ܒܐܢܝ ܫܢ̈ܐ ܐܚܪ̈ܝܐ، ܓܘ ܚܕ ܒܘܫ ܡܪܝܪܐ، ܒܡܚܝܐ ܝܢܐ ܠܐܝܬܘܬܢ، ܕܥܕܬܢ ܘܕܐܘܡܬܢ ܐܬܘܪܝܬܐ. ܦܝܫܐ ܝܘܚ ܩܝܪ̈ܐ ܡܢ ܒܝܬ ܡܥܒܪܐ ܕܐܒܗ̈ܬܐ ܕܝܢ. ܘܓܘ ܐܬܪ̈ܘܬܐ ܢܘܟܪ̈ܝܐ ܒܥܡܪܐ ܝܘܚ، ܐܝܟܐ ܒܒܪܝܐ ܝܢܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܒܕܘܙܘܬܐ، ܐܢ ܥܕܬܐ ܠܐ ܡܣܡܐ ܒܠܐ ܥܠܝܗܝ، ܐܢ ܟܗܢ̈ܐ ܠܐ ܡܣܡܝ ܒܠܐ ܥܠܝܗܝ، ܐܢ ܫܡܫ̈ܐ ܠܐ ܡܣܡܝ ܒܠܐ ܥܠܝܗܝ، ܐܢ ܒܒܐ ܘܝܡܐ ܠܐ ܡܣܡܝ ܒܠܐ ܥܠܝܗܝ، ܕܥܬܝܕ ܚܫܟܢܐ ܒܬ ܗܘܝ ܠܢ. ܣܒܒ ܐܗܐ ܐܬܪܐ ܡܦܫܪܢܐ ܝܠܗ ܕܐܡܘ̈ܬܐ. ܐܝܢܐ ܐܢ ܗܝ ܩܝܪܬ ܕܐܒܗ̈ܬܢ ܗܘܝܐ ܓܘܢ، ܐܢ ܗܝ ܗܝܡܢܘܬܐ ܫܠܝܚܝܬܐ ܗܘܝܐ ܓܘܢ، ܐܢ ܗܘ ܚܘܒܐ ܐܘܡܬܢܝܐ ܫܪܝܪܐ ܐܬܘܪܝܐ ܗܘܐ ܓܘܢ، ܟܡܐ ܕܠܦ̈ܐ ܐܬܝ، ܠܐ ܡܨܝ ܡܚܝ ܠܥܩܪܐ ܕܐܗܐ ܥܕܬܐ، ܣܒܒ ܡܘ؟ ܐܠܩܝܐ ܦܝܫܬܐ ܝܠܗ ܒܢܝܬܐ، ܘܐܚܬܘܢ ܝܬܘܢ ܣܢܕܢ̈ܐ ܕܗܘ ܩܝܐ، ܥܕܬܐ ܕܝܘܟܘܢ ܝܠܗ ܙܘܕܘܢܝ. ܕܘܙܘܬܐ ܘܐܫܟܪܐ ܝܠܗ ܟܠܢ، ܐܘܦ ܚܕ ܐܬܪܐ ܠܐ ܦܠܛ ܡܪܐ ܥܠܢ، ܐܘܦ ܚܕ ܐܬܪܐ ܠܐ ܝܠܗ ܦܠܝܛܐ ܘܠܐ ܦܠܛ ܡܪܐ ܥܠܢ. ܐܘܦ ܚܕ ܠܐ ܡܩܕ ܠܒܐ ܒܘܬ ܥܕܬܢ ܐܢ ܬܠܩܐ، ܝܢ ܐܘܡܬܢ ܐܢ ܦܫܪܐ. ܐܢ ܐܚܢܢ ܠܐ ܡܩܕܚ ܠܒܢ ܓܢܢ ܩܐ ܕܐܗܐ ܥܕܬܐ ܩܕܝܫܬܐ، ܐܢ ܐܚܢܢ ܠܐ ܡܩܕܚ ܠܒܐ ܩܐ ܕܐܗܐ ܐܘܡܬܢ ܬܫܥܝܬܢܝܬܐ، ܓܘ ܕܐܢܝ ܐܗܘܠܬ̈ܐ ܡܪܝܪ̈ܐ، ܐܚܟܝ ܗܘܪܢ ܒܬ ܕܪܚ ܠܗܘܢ ܠܡܪܢ ܝܫܘܥ ܡܫܝܚܐ، ܗܘ ܝܠܗ ܡܠܟܢ، ܗܘ ܝܠܗ ܦܪܘܩܢ. ܕܐܟܝ ܕܗܘܝܐ ܝܠܗ ܥܡ ܐܒܗ̈ܬܢ، ܐܘܦ ܐܕܝܐ ܠܐ ܫܒܩ ܠܢ، ܐܢ ܐܚܢܝ ܕܡܓܕ ܠܒܢ ܝܠܗ ܟܣܠܗ. ܐܢ ܫܪܝܪܘܬܐ ܗܡܘܢܐ ܝܘܚ ܘܒܢܛܪܐ ܝܘܚ ܠܕܗܝ ܡܪܓܢܝܬܐ ܕܝܠܗ ܝܗܒܐ ܩܐ ܕܝܢ، ܝܗܒܢ ܝܠܗ ܗܘ ܩܕܝܠܐ ܕܒܝܗ ܗܘܐ ܠܢ ܦܘܪܩܢܐ، ܗܘ ܩܕܝܠܐ ܝܠܗ ܚܘܝܕܢ ܥܕܬܢܝܐ ܘܐܘܡܬܢܝܐ، ܣܒܒ ܓܘ ܚܘܝܕܢ ܝܠܗ ܩܘܝܡܢ، ܓܘ ܦܘܠܓܢ ܝܠܗ ܢܦܠܬܢ. ܩܐ ܒܘܬ ܕܐܗܐ ܟܐ ܐܡܪܢ ܘܒܐܡܪܐ ܝܘܢ، ܠܟܠ ܚܕ ܒܪܘܢܐ ܣܘܓܘܠ، ܠܟܠ ܚܕ ܒܪܬܐ ܣܘܓܘܠ ܕܐܘܡܬܢ ܐܬܘܪܝܬܐ، ܟܡܐ ܐܢܢܩܝܐ ܝܠܗ ܩܐ ܟܠܢ. ܐܘܦ ܚܕ ܠܐ ܡܣܠܝ ܚܕ ܕܗܘ ܐܚܪܢܐ، ܐܘܦ ܚܕ. ܣܒܒ ܟܠ ܚܕ ܐܝܬ ܠܗ ܫܘܦܐ ܠܟܣܠܢ. ܟܠܢ ܝܘܚ ܨܠܡܐ ܘܕܡܝܬܐ ܕܐܠܗܐ. ܐܠܗܐ ܝܠܗ ܓܘܠܢܢ ܘܐܠܗܐ ܝܠܗ ܒܪܝܢܢ ܘܐܠܗܐ ܟܐ ܒܥܝ ܠܗ ܐܗܐ ܥܕܬܐ ܦܪܝܫܐܝܬ. ܐܠܗܐ ܐܝܡܢ ܕܒܪܐ ܠܗ ܩܐ ܐܕܡ، ܩܡ ܩܪܐ ܠܗ ܫܡܗ ܐܕܡ. ܡܘܪܘܢ ܝܠܗ ܐܗܐ ܫܡܐ ܕܐܕܡ، ܟܠ ܠܫܢܐ ܕܒܥܝܬܘܢ ܝܠܗ. ܡܘܕܝ ܝܠܗ ܡܥܢܝܐ ܕܐܕܡ؟ ܗܝܟ ܚܕ ܠܐ ܝܕܥ. ܕܐܡܪܝ ܫܡܐ ܝܠܗ. ܐܝܢܐ ܠܐ، ܟܣܠܢ ܐܬܘܪ̈ܝܐ ܕܥܕܬܐ ܕܡܕܢܚܐ ܠܐ ܝܠܗ ܫܡܐ. ܐܕܡ ܝܥܢܝ ܐܕܡܬܐ. ܐܕܡܬܐ ܝܠܗ ܗܘ ܦܪܣܡܘܩܐ ܕܩܡ ܓܒܠ ܠܗ ܐܠܗܐ ܩܐ ܕܗܘ ܒܪܢܫܐ. ܩܡ ܐܡܪ ܐܕܡ. ܒܣ ܐܚܢܝ ܡܥܢܝܐ ܟܣܠܗ ܐܝܬܠܢ. ܬܘܪܨ ܠܗ ܡܢ ܐܕܡ ܚܘܐ، ܫܩܠ ܠܗ ܡܢ ܐܠܥܐ ܕܐܕܡ ܬܘܪܨ ܠܗ ܚܘܐ. ܩܪܝܐ ܠܗ ܚܘܐ. ܡܘܪܘܢ ܝܠܗ ܟܠ ܠܫܢܐ ܕܒܥܝܬܘܢ ܐܚܬܘܟܘܢ، ܦܪܢܣܐ ܘܓܪܡܢ ܘEngland ܘܥܪܒܝ، ܟܠ ܠܫܢܐ ܡܘܪܘܢ ܚܘܐ ܝܥܢܝ ܡܘ. ܠܝܬ ܠܗ ܚܕ ܡܥܢܝܐ. ܐܝܢܐ ܟܣܠܢ ܟܠ ܡܥܢܝܐ ܐܝܬ ܠܗ. ܚܘܐ ܝܥܢܝ ܚܝܘܬܐ، ܝܡܐ ܕܚܝ̈ܐ، ܡܢܗ ܗܘܐ ܠܗ ܒܢܘܢ̈ܐ ܘܒܢܬ̈ܐ، ܩܕ ܐܕܝܘܡ ܥܠܡܐ ܒܚܙܝܬܘܢ ܟܡܐ ܝܠܗ ܙܝܕܐ ܓܘ ܕܐܗܐ ܥܠܡܐ. ܪܒܐ ܫܡܢ̈ܐ، ܪܒܐ ܡܢܕܝܢ̈ܐ. ܢܘܚ، ܝܥܢܝ ܡܘ؟ ܐܡܪܝ ܠܘܟܘܢ ܝܥܢܝ ܝܠܗ ܚܕ ܫܡܐ ܝܠܗ ܝܥܢܝ ܢܘܚ. ܠܐ. ܟܣܠܢ ܐܬܘܪ̈ܝܐ ܕܥܕܬܐ ܕܡܕܢܚܐ ܢܘܚ ܠܐ ܝܠܗ ܫܡܐ. ܢܘܚ ܝܥܢܝ ܢܘܚܡܐ، ܝܥܢܝ ܢܘܚܡ ܠܗ ܩܐ ܒܪܢܫܘܬܐ. ܟܠܗ ܒܪܢܫܘܬܐ ܡܝܬ ܠܗܘܢ، ܐܚܟܝ ܢܘܚ ܐܢܝ ܕܝܗܘܐ ܡܢܗ ܓܘ ܕܗܝ ܓܢܝ ܚܝܐ ܠܗܘܢ. ܢܘܚܡܐ ܠܗ ܒܪܢܫܘܬܐ. ܒܣ ܚܙܝܡܘܢ ܐܢ ܥܒܪܢ ܪܒܐ ܡܢܕܝܢ̈ܐ ܡܕܟܪܢܘܟܘܢ، ܪܒܐ ܥܕܢܐ ܒܫܩܠܐ ܠܝ. ܐܚܟܝ ܒܥܝܢ ܐܡܪܢ، ܟܠ ܐܢܝ ܛܘܒ̈ܐ، ܟܠ ܐܢܝ ܡܪ̈ܓܢܝܬܐ ܝܢܐ ܕܝܢ. ܐܝܢܐ ܦܝܫܐ ܢܛܝܪ̈ܐ، ܣܒܒ ܐܗܐ ܟܘܪܣܝܐ ܩܕܝܫܐ ܦܝܫܐ ܝܠܗ ܢܛܝܪܐ ܒܫܠܝܚ̈ܐ ܕܡܪܢ، ܒܡܪܢ ܒܓܢܗ. ܐܕܝܘܡ ܥܠ ܕܐܗܐ ܟܘܪܣܝܐ ܩܕܝܫܐ ܒܬ ܝܗܒܠ ܚܕ ܪܥܝܐ ܡܚܒܢܐ ܕܐܘܡܬܐ، ܡܚܒܢܐ ܕܥܕܬܐ، ܚܕ ܪܥܝܐ ܪܒܐ ܟܫܝܪܐ، ܪܒܐ ܕܡܓܕ ܚܫܝܚܐ ܠܟܠ ܚܕ ܐܝܩܪܐ. ܪܥܝܢ ܩܕܝܫܘܬܗ ܡܪܝ ܓܝܘܪܓܝܣ، ܩܕ ܠܝܬ ܓܗܐ ܕܝܠܗ ܗܘܡܙܡܐ ܡܢܝ، ܕܠܐ ܝܠܗ ܒܘܩܪܐ ܕܐܟܝ ܝܢܐ ܟܗܢ̈ܐ، ܕܐܟܝ ܝܢܐ ܒܢܝ̈ ܡܪܥܝܬܐ، ܕܐܟܝ ܝܠܗ ܦܠܢ، ܕܐܟܝ ܝܢܐ ܦܠܢ، ܒܩܘܪܐ ܒܫܡܢ̈ܐ. ܗܘ ܪܥܝܐ ܕܝܠܗ ܪܥܝܐ ܫܪܝܪܐ، ܦܣܩܘ ܝܕܥܝ ܠܗ، ܫܡܢ̈ܐ ܙܐ ܝܕܥܝ ܠܗ. ܐܝܟ ܕܡܪܢ ܐܡܝܪܗ. ܩܐ ܒܘܬ ܕܐܗܐ ܗܡܘܢܐ ܝܘܢ ܒܒܘܪܟܬܐ ܕܐܒܗ̈ܬܢ ܢܒܝ̈ܐ، ܥܡܢ ܝܢܐ ܐܢ ܒܘܪܟܬܐ، ܣܒܒ ܡܪܢ ܒܐܡܪܐ ܝܠܗ ܒ10 ܕܫܢ̈ܐ ܒܝܗܒܐ ܝܠܗ ܒܘܪܟܬܐ ܕܐܢ ܐܒܗ̈ܬܐ ܩܐ ܒܢܘܢ̈ܐ، ܐܡܝ̈ܐ ܕܕܪ̈ܐ. ܐܢ ܒܘܪܟܬܐ ܕܐܢ ܐܒܗ̈ܬܐ ܢܒܝ̈ܐ ܥܡܢ ܝܢܐ. ܒܨܠܘܬܐ ܕܐܢܫ̈ܐ ܟܐܢ̈ܐ ܕܝܢܐ ܩܝܡܐ ܓܘ ܕܐܗܐ ܥܕܬܐ ܩܕܝܫܬܐ، ܐܝܟ ܢܘܪܐ ܠܨܢܕܘܩܐ ܡܪܝ ܝܘܣܦ ܚܢܢܝܫܘܥ، ܝܗܘܐ ܚܕ ܩܕܝܫܐ. ܩܝܡܐ ܝܢܐ ܐܢܫ̈ܐ ܩܕܝܫ̈ܐ ܓܘ ܕܐܗܐ ܥܕܬܐ ܕܡܕܢܚܐ. ܩܐ ܒܘܬ ܕܐܗܐ ܐܢܝ ܒܘܪܟܬܐ ܟܠܗ ܝܢܐ ܥܡܢ، ܥܡ ܕܗܝ ܡܪܓܢܝܬܐ ܕܝܠܗ ܦܝܫܬܐ ܢܛܝܪܬܐ ܓܘ ܕܐܗܐ ܥܕܬܐ ܩܕܝܫܬܐ. ܐܢܝ ܡܗܘܡܢ̈ܐ ܕܒܚܙܝܐ ܝܘܚ ܥܒܝܪܐ ܝܢܐ، ܐܝܘܚ ܚܫܟܢ̈ܐ ܘܡܪܝܪ̈ܐ ܥܒܝܪܐ ܝܢܐ ܒܪܝܫܝܗܝ. ܓܘ ܕܪܐ ܕܐܪܒܥܐ، ܙܘܕܐ ܡܢ 150,000 ܡܗܘܡܢ̈ܐ ܦܝܫܐ ܝܢܐ ܦܪܝܡܐ ܒܥܕܢܐ ܫܐܘܠ ܬܪܝܢܐ، ܩܐ 40 ܫܢ̈ܐ. 103 ܟܗܢ̈ܐ، ܡܝܛܪܦܘܠܝܛܐ ܘܐܦܣܩܘܦ̈ܐ، ܘܡܪܝ ܫܡܥܘܢ ܒܪ ܨܒܥܝܐ ܒܓܢܗ، ܩܕܠܐ ܝܗܒܠܗ ܩܐ ܒܘܬ ܚܛܪ ܕܗܝܡܢܘܬܐ ܡܫܝܚܝܬܐ، ܕܝܗܘܐ ܦܛܪܝܪܟܐ ܕܐܗܐ ܥܕܬܐ ܩܕܝܫܬܐ. ܠܝܬܢ ܚܕܐ ܥܕܬܐ ܠܦܬܐ ܕܐܪܥܐ ܕܝܠܗ ܕܒܝܚܬܐ ܩܐ ܡܫܝܚܝܘܬܐ ܡܐܟ ܥܕܬܐ ܕܡܕܢܚܐ. ܡܢ ܒܝܬ ܢܗܪܝܢ ܗܠ China ܒܐܩܠܐ، ܓܘ ܕܪܐ ܕ67، ܒܣܝܩܐ ܠܛܘܪ̈ܢܐ ܘܒܨܠܝܐ ܓܘ ܪܘܠܝܬܐ، ܒܬܦܩܐ ܒܓܠܠܝ̈ܐ، ܡܫܚܘܕܐ ܩܐ ܕܝܗ ܐܢܝ ܚܢܦ̈ܐ، ܡܫܚܘܕܐ ܩܐ ܕܝܗ ܗܝܡܢܘܬܐ ܡܫܝܚܝܬܐ، ܓܡܘܥܝܗ ܡܢ ܚܢܦܘܬܐ ܡܝܬܘܝܐ ܠܗ ܗܝܡܢܘܬܐ ܡܫܝܚܝܬܐ. ܗܠ ܕܝܠܗ ܒܡܛܝܐ ܠChina، ܘܗܠ ܐܕܝܐ ܒܬ ܚܙܝܬܘܢ ܗܝ ܩܝܡܬܐ ܕܝܠܗ ܓܘ ܫܝܢ ܓܘ ܦܟܝܢܓ ܕܐܕܝܘܡ ܝܘܡܐ، ܒܬ ܚܙܝܬܘܢ ܥܕܬܐ ܕܐܒܗ̈ܬܢ ܐܬܘܪ̈ܝܐ. ܒܣ ܐܗܐ ܥܕܬܐ ܚܫܝܚܬܐ ܝܠܗ ܠܐܝܩܪܐ، ܐܗܐ ܟܘܪܣܝܐ ܩܕܝܫܐ ܚܫܝܚܐ ܝܠܗ ܠܪܘܡܪܡܐ، ܕܝܘܟܘܢ ܝܠܗ ܣܘܓܘܠܝ، ܠܐ ܝܠܗ ܩܐ ܩܕܝܫܘܬܐ ܕܦܛܪܝܪܟܐ، ܩܕܝܫܘܬܐ ܩܐ ܟܠܢ ܝܠܗ، ܩܐ ܟܠܗ ܥܕܬܐ ܕܡܕܢܚܐ ܝܠܗ. ܩܐ ܒܘܬ ܕܐܗܐ، ܡܢ ܓܒܐ ܕܝܘܟܘܢ ܣܘܓܘܠܝ، ܐܢܐ ܒܬ ܐܡܪܢ، ܥܕܬܐ ܕܡܕܢܚܐ، ܓܘ ܕܪ̈ܐ ܦܪ̈ܝܫܐ ܦܪ̈ܝܫܐ، ܒܬ ܚܙܝܬܘܢ، ܪܒܐ ܡܢܕܝܢ̈ܐ ܒܥܝܢ ܗܩܢ ܩܐܠܘܟܘܢ، ܠܐ ܒܥܝܢ ܥܒܪܢ ܥܕܢܐ ܡܢܘܟܘܢ ܫܩܠܢ. ܒܥܝܢ ܐܡܪܢ ܩܐ ܕܝܘܟܘܢ ܓܘ ܚܕ ܥܕܢܐ ܐܝܬ ܗܘܐ، ܐܝܓܗ ܕܦܫܡܢܘܬܐ ܪܒܐ ܙܝܕ ܗܘܐ ܠܗ، ܐܝܬ ܗܘܐ ܕܘܪܫܐ ܕܝܗܘܝ ܗܘܘ ܒܝܠ ܬܐܘܠܘܓܝܐ ܘܒܝܠ ܝܘܠܦܢܐ ܕܒܘܫܠܡܢ̈ܐ. ܚܙܝܬܘܢ ܗܘܐ ܚܠܝܦܐ ܡܐܡܘܢ ܡܢ ܦܛܪܝܪܟܐ ܡܪܝ ܛܝܡܬܝܘܣ ܪܒܐ ܦܛܪܝܪܟܐ ܩܬܘܠܝܩܝ ܕܡܕܢܚܐ، ܡܘܕܝ ܥܒܕ ܗܘܐ ܒܪܫ ܕܗܘ ܡܐܡܘܢ، ܐܘܢ ܝܗܘܐ ܚܕ ܬܐܘܠܘܓܝܐ ܛܠܢ ܬܫܥܝܬܐ ܕܡܫܠܡܢܘܬܐ. ܒܬ ܚܙܝܬܘܢ ܡܪܡܝܬܘܢ ܪܫܘܟܘܢ ܪܡܐ ܒܕܐܗܐ ܐܒܗܬܐ ܕܐܗܐ ܥܕܬܐ ܕܡܕܢܚܐ. ܠܐ ܝܠܗ ܩܕ ܐܢܐ ܐܝܟ ܚܕ ܐܦܣܩܘܦܐ ܐܬܐ ܡܟܝܦܢ ܠܗ ܪܫܝ ܠܚܕ ܟܬܒܐ، ܐܝܬ ܟܬܒܐ ܕܐܕܝܘܡ ܝܘܡܐ ܩܝܡ ܢܫܩܢ ܠܗ ܘܐܢ ܒܟܦܪܐ ܒܘܬ ܡܫܝܚܐ ܕܠܐ ܝܠܗ ܡܚܝܐ ܠܙܩܝܦܐ. ܐܢܐ ܠܐ ܥܒܕܢ ܠܐܒܕ. ܦܛܪܝܪܟܐ ܕܡܕܢܚܐ ܠܐܒܕ ܠܐ ܥܒܕ ܠܗ ܗܘ ܫܘܠܐ. ܒܬ ܡܝܬܢ، ܒܬ ܗܝ ܕܘܙܘܬܐ ܒܬ ܐܡܪܗ ܒܘܬ ܡܫܝܚܐ ܕܝܠܗ، ܒܘܬ ܚܛܪ ܕܥܠܡܐ ܡܝܬܐ ܝܠܗ. ܠܐ ܡܟܝܦܢ ܠܗ ܪܫܝ ܩܡܘ ܒܚܕ ܒܪܢܫܐ. ܐܝܢܐ ܩܐ ܡܫܝܚܐ ܡܚܠܛ ܠܗ ܡܪܝ ܡܚܕܝܬܐ، ܐܘܦ ܐܩܠܬ̈ܐ ܕܝܗ ܒܬ ܟܘܣܝ ܒܬ ܚܠܠܢ ܠܗܘܢ، ܒܬ ܢܫܩܢ ܠܗܘܢ ܐܢܐ ܐܩܠܬ̈ܐ ܕܡܫܝܚܐ ܡܪܢ. ܣܒܒ ܐܘܢ ܝܠܗ ܒܪܘܢܐ ܕܐܠܗܐ. ܐܘܢ ܫܘܬܐܣܐ ܠܗ ܐܗܐ ܥܕܬܐ ܩܕܝܫܬܐ. ܚܙܝܬܘܢ ܓܘ ܕܪ̈ܐ ܦܪ̈ܝܫܐ ܦܪ̈ܝܫܐ، ܕܐܟܝ ܡܠܟܘ̈ܬܐ ܦܪ̈ܝܫܐ ܦܪ̈ܝܫܐ ܫܩܠܝ ܗܘܘ ܦܛܪܝܪܟܐ ܕܡܕܢܚܐ ܕܗܘܐ ܙܝܕܐ ܕܗܘ ܐܬܪܐ، ܐܬܝ ܗܘܘ ܥܒܕܝ ܗܘܘ dialogue ܡܢ ܘܬܐ ܐܚܪܢܐ، ܠܐ ܐܬܝ ܗܘܘ ܠܦܠܫܐ. ܡܘܕܝ ܥܕܬܐ ܕܡܕܢܚܐ ܐܬܐ ܠܗ ܩܐ ܒܪܢܫܘܬܐ. ܐܗܐ ܟܘܪܣܝܐ ܪܒܐ ܛܝܡܢܐ ܝܠܗ. ܡܢ ܩܕܡ ܡܢܗ ܝܗܘܐ ܢܘܪܐ ܨܢܕܘܩܐ ܕܡܪܝ ܕܢܚܐ ܪܒܝܥܝ ܩܬܘܠܝܩܐ ܦܛܪܝܪܟܝܣ، ܩܐ ܡܬܚܐ 37 ܫܢ̈ܐ ܒܐܝܩܪܐ ܩܡ ܚܡܝ ܠܗ ܐܗܐ ܥܕܬܐ، ܐܗܐ ܟܘܪܣܝܐ ܩܕܝܫܐ ܬܡܙ ܘܕܟܝܐ. ܐܕܝܘܡ ܐܠܗܐ ܓܘܒܐ ܠܗ ܩܐ ܕܝܢ ܚܕ ܦܛܪܝܪܟܐ ܐܚܪܢܐ، ܘܒܬ ܓܒܐ ܐܚܪܢܐ، ܘܒܬ ܓܒܐ ܐܚܪܢܐ ܕܐܙܠ ܦܪܨܘܦܐ ܘܐܚܢܝ. ܐܝܢܐ ܥܕܬܐ ܕܡܫܝܚܐ ܟܡܐ ܕܝܬܘܢ ܐܚܬܘܟܘܢ ܡܗܘܡܢ̈ܐ، ܟܡܐ ܕܡܫܝܚܐ ܠܐ ܪܦܝܬܐ ܡܢܘܟܘܢ، ܗܪ ܒܬ ܡܩܝܡ ܠܘܟܘܢ ܪܥܝܐ ܐܚܪܢܐ، ܘܒܬ ܬܚܪܝܬܘܢ ܝܠܗ ܩܐ ܫܢ̈ܐ ܕܝܢܐ ܒܐܬܝܐ، ܩܐ ܕܪ̈ܐ ܕܝܢܐ ܒܐܬܝܐ. ܐܗܐ ܥܕܬܐ ܕܡܕܢܚܐ ܡܘܕܝ ܝܠܗ ܩܡܬܐ ܐܬܘܪܝܬܐ، ܘܩܐ ܕܐܗܐ ܥܕܬܐ ܩܕܝܫܬܐ ܕܡܪܢ ܙܒܝܢܐ ܠܗ ܒܕܗܘ ܕܡܗ ܩܕܝܫܐ. ܩܐ ܒܘܬ ܕܐܗܐ ܒܐܡܪܢ ܩܐ ܕܝܘܟܘܢ ܣܘܓܘܠܝ، ܗܘܐ ܒܪܝܟܐ ܣܝܡܝܕܐ ܕܩܕܝܫܘܬܗ ܥܠ ܟܠܢ. ܡܪܢ ܢܛܪ ܩܐ ܕܝܢ ܩܕܝܫܘܬܗ، ܕܗܘܐ ܚܕ ܪܥܝܐ، ܗܘܐ ܚܕ ܢܘܗܪܐ ܒܠܒܨܢܐ ܩܐ ܕܐܗܐ ܥܕܬܐ ܩܕ ܗܘܝܐ ܒܪܚܫܐ ܡܢ ܡܢܬܝܬܐ ܠܡܢܬܝܬܐ، ܗܘܝܐ ܒܪܚܫܐ ܡܢ ܫܘܒܚܐ ܠܫܘܒܚܐ. ܘܒܬ ܐܡܪܢܘܟܘܢ، ܠܐ ܛܫܢܐ ܐܝܐ ܡܢܘܟܘܢ، ܒܚܝܠܐ ܕܐܠܗܐ ܐܢ ܡܪܝܐ ܒܣܡܐ ܠܗ، ܩܐ ܝܪܚܐ ܕܬܫܪܝܢ ܬܪܝܢܐ، ܝܥܢܝ November، ܕܝܠܗ ܒܐܬܝܐ، ܐܢ ܡܪܝܐ ܒܣܡܐ ܠܗ، ܐܢ ܗܘܚ ܦܪܝܩܐ ܡܢ city ܕGlendale، city ܕGilbert، ܩܕ ܝܗܒܝ ܠܢ ܦܣܣܐ، use permit ܝܗܒܝ ܠܗ ܩܐ ܕܝܢ، ܒܚܝܠܐ ܕܐܠܗܐ ܒܬ ܪܫܡܚ ܚܕ ܝܘܡܐ ܩܐ ܝܪܚܐ ܕ11، ܩܕ ܗܘܐ ܦܬܚܬܐ ܘܣܝܡܝܕܐ ܕܗܘ ܥܘܡܪܐ. ܘܐܢܐ ܗܡܙܡܬܐ ܗܘܡܙܡܢ ܡܢ ܩܕܝܫܘܬ ܦܛܪܝܪܟܐ، ܟܝܕܐ ܝܘܢ ܩܕ ܐܬܐ ܠܐܟܐ ܩܐ ܕܗܘ ܝܘܡܐ، ܐܝܢܐ ܡܢܕܪܫ ܒܪܢܫܐ ܝܠܗ، ܡܢܫܝܢܐ ܝܠܗ. ܐܡܝܪܝ ܩܕ ܐܢܐ ܠܐ ܐܡܪ ܩܐܠܝ ܐܢܐ ܐܡܝܪܐ ܩܐܠܝ ܡܢܫܝܐ ܝܘܢ، ܐܝܡܢ ܒܬ ܥܒܕ ܟܬܝܒܐ ܩܐ ܩܕܝܫܘܬܗ، ܩܕ ܐܬܐ ܩܐ ܝܪܚܐ ܕ11، ܩܕ ܐܬܐ ܠܙܘܝܚܐ ܕܦܬܚܬܐ ܕܥܘܡܪܐ ܕܡܪܝ ܝܘܣܦ ܒܚܝܠܐ ܕܐܠܗܐ. ܐܢ ܐܗܐ ܗܘܐ ܠܗ، ܒܬ ܐܬܐ ܒܬ ܗܘܐ ܒܝܘܟܘܢ ܠܐܟܐ، ܐܡܪ ܠܐ ܩܘܠܐ ܩܐ ܕܝܘܟܘܢ، ܠܐ ܐܡܪܬ ܩܘܠܐ. ܐܢܐ ܐܡܝܪܢ ܩܐܠܗ، ܐܡܝܪܐ ܝܠܗ ܒܬ ܐܬܢ، ܐܢ ܗܘܐ ܠܝ ܥܕܢܐ. ܐܝܓܗ ܠܐ ܐܡܪܬ ܩܐܠܝ ܩܡܘܕܝ ܠܐ ܐܬܐ ܠܗ، ܐܢ ܠܐ ܐܬܐ ܠܗ. ܐܝܢܐ ܒܚܝܠܐ ܕܐܠܗܐ ܐܢܐ ܗܡܘܢܐ ܝܘܢ، ܦܛܪܝܪܟܐ ܪܒܐ ܒܥܝ ܠܘܟܘܢ ܕܘܙܘܬܐ. ܝܥܢܝ ܐܢ ܗܘܐ ܚܕ ܦܪܣܐ ܙܥܘܪܬܐ، ܠܐ ܫܒܩ ܠܘܟܘܢ. ܗܕܝܐ ܒܐܬܝܐ ܝܠܗ ܩܐ London، ܒܚܝܠܐ ܕܐܠܗܐ، ܩܐ 12 ܝܪܚܐ ܕ10 ܕܝܠܗ ܒܐܬܝܐ، ܒܗܘܝܐ ܠܢ ܬܦܩܬܐ ܡܘܕܥ ܐܚܢܝ ܚܕܟܡܐ ܥܠܢ̈ܐ ܡܢ ܩܕܝܫܘܬ ܦܛܪܝܪܟܐ ܛܠܒ ܠܗ ܡܢܢ، ܡܢ ܬܡܐ ܒܬ ܐܙܠ ܗܘܐ ܩܐ ܪܘܡܐ، ܐܝܬ ܗܘܐ ܚܕ ܡܢ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܗܘܐ ܠܗ ܥܒܕܐ ܙܘܝܚܐ ܩܐ ܕܝܗ ܓܘ ܪܘܡܐ ܥܒܕܐ ܝܢܐ، ܐܝܓܗ ܗܘܐ ܠܗ ܫܝܕܐ ܥܕܬܐ ܕܡܕܢܚܝܬ̈ܐ، ܐܘܦ ܩܕܝܫܘܬܗ ܫܝܕܐ ܝܠܗ ܬܡܐ، ܕܐܬܐ ܡܢ ܥܝܪܩ ܠLondon، ܡܢ ܬܡܐ ܐܙܠ ܪܘܡܐ ܒܬܪ ܕܥܕܬܐ ܕܐܪܒܝܠ. ܩܐ ܒܘܬ ܕܐܗܐ ܒܪܘܟܐ ܝܘܢ ܐܗܐ ܣܝܡܝܕܐ ܡܢ ܓܒܐ ܕܟܠܘܟܘܢ، ܡܢ ܓܒܐ ܕܟܗܢ̈ܐ، ܡܫܡܫܢ̈ܐ، ܟܠܗ ܣܝܥܬ̈ܐ، ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܘ ܚܕܘܝܬ̈ܐ، ܘܒܚܝܠܐ ܕܐܠܗܐ ܗܘ ܡܪܢ ܕܝܠܗ ܗܘܝܐ ܥܡܢ، ܗܘܐ ܥܡܢ، ܐܗܐ ܥܕܬܢ ܩܕܝܫܬܐ ܦܝܫܐ ܚܝܬܐ، ܘܚܝܬܐ ܝܠܗ ܗܠ ܐܝܓܗ ܕܐܬܐ ܡܫܝܚܐ. ܐܗܐ ܐܘܡܬܐ ܐܬܘܪܝܬܐ ܚܝܬܐ ܝܠܗ، ܒܬ ܦܝܫܐ ܚܝܬܐ ܗܠ ܐܝܓܗ ܕܐܬܐ ܡܫܝܚܐ. ܘܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܬܐ ܡܢܘܟܘܢ. ܗܘܝܬ ܒܣܝܡܐ ܚܣܝܘܬܐ ܡܪܝ ܐܒܪܗܡ ܚܡܣ. ܐܝܬܠܢ ܒܣ ܚܕ 100 ܡܢܬܐ. ܐܝܬܠܢ 100 ܡܢܬܐ ܡܢ ܟܠܗ ܐܢܫ̈ܐ ܕܝܢܐ ܕܒܝܚܐ ܐܕܝܘܡ. ܐܗܐ ܟܡܝܘܬܐ ܙܘܙ̈ܐ ܒܬ ܐܙܠܐ ܩܐ ܚܙܢܐ ܦܛܪܝܪܟܐ، ܟܘܪܣܝܐ ܕܦܛܪܝܪܟܐ. ܘܗܪ ܡܢܕܪܫ ܒܥܝܚ ܛܠܒܚ، ܐܡܪܚ ܗܘܝܬܘܢ ܒܣܝܡ̈ܐ ܩܐ ܣܝܥܬܐ ܕܙܡܪ̈ܐ ܕܦܠܚ ܠܗ ܐܕܝܘܡ، ܘܥܠܝܡ̈ܐ ܘܥܠܝܡܬ̈ܐ ܐܢܝ ܡܘܪܝܙ ܠܗ ܟܠܗ ܐܗܐ ܩܡܬܐ ܩܬܢ. ܗܘܝ ܒܣܝܡ̈ܐ ܟܠܗ، ܘܡܪܝܐ ܒܪܟ ܠܘܟܘܢ ܣܝܥܬܐ ܕܡܪ̈ܬܐ، ܟܠܗ ܗܘܝ ܒܣܝܡ̈ܐ. ܗܘܐ ܒܣܝܡܐ ܡܝܩܪܐ ܐܒܝ ܒܗܪܡ، ܕܗܘ ܡܘܪܝܙܐ ܠܗ ܐܗܐ ܩܡܬܐ، ܡܢ ܕܥܠܝܡ̈ܐ ܘܥܠܝܡܬ̈ܐ ܕܥܕܬܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܛܠܒܚ ܡܢ ܡܪܝܐ ܚܡܝܠܗ ܟܠ ܬܪܥܐ ܕܫܠܡܐ ܕܝܠܗ ܡܢܗ، ܟܪܡܐ ܡܫܝܚܐ ܟܣܝ ܩܡ